မၼ်းၼႆႉ မိူဝ်ႈႁူင်းဝၼ်းႁၢင်ႈ ၸႃသၢင်ႇၵႅၼ်ႇၼႆႉသေ ႁဝ်းဢၼ်ပီႈမိူင်းၵူၼ်း ဢၼ်ႁဝ်းဝႃႈၼႆႉၵၼ် ၼိူၼ်လၢႆၼႃၽႃႇလၢႆပီၼႆႉသေ မႆႈသုပ်းၼူၵူၼ်းသုပ်းပူ ၽတ်းၵၼ်တၢမ်ၵၼ်သေ ပူလိၼ်ယႃႇမွၼ်း။ မႂ်ႇသုင်တီႈၶႃႈ မိူဝ်ႈၼႆႉ သႃႇသၼႃႇၶမ်းၽြႃးပဵၼ်ၸဝ်ႈ 2568 တူဝ်၊ ပီတႆး 2119 ပီ၊ သၵရဵတ်ႈ 1386 တူဝ် ထူၼ်ႈမႃးယဝ်ႉ။ ပီၼႆႉ ဢၶိင်ႇၽြႃးလူင်မိူင်းၵၢင်ၵၼႆႉၸမ်ႉ ၼိူၼ်ၵႃႇ 14 ဢေႇပရႄႇ ဝၼ်းတရၢင်းၵၼႃႇမႆႈ ၽၢႆႇလႂ်ၸဝ်ႉၸဝ်ႉ ဢၶိင်ႇ 6 ၼႃႇလီႇပၢႆ 37 မိၼိတ်ႉ 21 သႅၵ်ႉၵႅၼ်ႇမႆႈ။